ܫܠܡܐ ܠܘܟܘܢ ܝܠܘܦ̈ܐ ܕܝܕܐ، ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܚܢܝ ܕܪܫܬܐ ܕܒܝܬ ܕܠܐ ܫܩܠ ܠܢ ܦܘܚ̈ܐ، ܡܨܚ ܐܡܪܚ، ܩܡܝ̈ܐ ܕܘܟܬܢܝ̈ܐ، ܘܫܩܠ ܠܢ ܐܡܪܐ نوع ܩܡܝܐ، ܐܡܪܝ ܠܗ ܦܘܚ̈ܐ ܩܡܝ̈ܐ. ܐܢܝ ܠܐ، ܝܢܐ ܡܢ نوع ܦܘܚ̈ܐ ܠܐ ܐܡܝܢܝ̈ܐ. ܕܬܪܝ ܒܐܬܚ ܠܐܟܐ ܒܫܩܠܚ ܡܢ ܦܘܚ̈ܐ ܠܐ ܐܡܝܢܝ̈ܐ، ܝܢܐ ܐܡܪܚ، ܡܨܚ ܐܡܪܚ ܡܫܘܐ ܕܝܡܐ ܘܡܫܘܐ ܕܒܪܝܐ. ܓܘ ܦܘܚ̈ܐ ܩܡܝ̈ܐ ܚܙܐ ܠܢ إنه ܩܝܛܐ، ܡܨܚ ܐܡܪܚ ܦܘܚ̈ܐ، ܠܥܠ ܕܦܘܚ̈ܐ ܝܢܐ ܐܬܝܐ ܡܢ ܐܘܩܝܢܘܣܐ، ܝܢܐ ܒܪܚܫܐ ܩܐ ܝܒܫܐ، ܘܡܥܒܕܝ ܥܠ ܢܦܠܬܐ ܕܡܛܪ̈ܐ، ܘܒܣܬܘܐ بالعكس. ܡܢ ܝܒܫܐ ܝܢܐ ܒܪܚܫܐ ܩܐ ܐܘܩܝܢܘܣܐ، ܘܢܒܠ ܡܢܝܗܝ ܛܥܢ ܡܢܝܗܝ ܕܝܠܝܬ̈ܐ ܕܝܢܐ ܐܬܝܐ ܡܢ ܝܒܫܐ، ܗܠܒܬ ܦܘܚܐ ܗܘܐ ܩܪܝܪܐ. ܕܐܗܐ ܡܫܪܚ ܠܐܟܐ، ܬܡܡܚ ܦܘܚ̈ܐ ܠܐ ܐܡܝܢܝ̈ܐ، ܦܘܚ̈ܐ ܕܘܟܬܢܝ̈ܐ، ܐܝܬܠܢ ܡܫܘܐ ܕܝܡܐ ܘܡܫܘܐ ܕܒܪܝܐ. طلاب، ܠܐܟܐ ܡܫܘܐ ܕܝܡܐ ܘܡܫܘܐ ܕܒܪܝܐ. ܩܐ ܛܘܦܣܐ، ܠܐܟܐ ܐܝܬܠܢ ܒܫܩܠܚ ܠܗ ܠܡܬܚܐ ܕܣܒܒ ܒܣܬܐ، ܝܥܢܝ ܒܝܠ ܠܝܠܐ ܘܝܘܡܐ، ܠܐ ܝܠܗ ܐܟܐ ܒܝܠ ܣܬܘܐ ܘܩܝܛܐ، ܠܐ، ܡܬܚܐ ܟܪܝܐ. ܨܦܝܝ. ܐܟܐ ܝܠܗ ܝܡܐ، ܚܙܘ، ܐܟܐ ܝܠܗ مناطق بحرية، ܐܘܐ ܝܠܗ ܝܒܫܐ، ܠܐܟܐ ܝܢܐ ܒܬ̈ܐ ܝܢܐ، ܐܝܠܢ̈ܐ ܝܢܐ، ܐܚܙܝ ܕܐܟܝ ܕܚܫܒܬ ܠܗ ܐܬܝ، ܐܘܐ ܝܠܗ ܝܒܫܐ. ܨܦܝܝ. ܐܘܐ ܝܠܗ ܠܐܟܐ ܝܡܐ. ܝܡܐ، بحر. ܨܦܝܝ. ܒܝܘܡܐ ܡܘ ܝܠܗ ܒܪܝܐ؟ ܒܝܘܡܐ ܠܐܟܐ ܟܕ ܝܠܗ ܫܡܫܐ ܦܠܛܐ، ܐܝܟ ܕܪܬ ܚܝܡܘܬܐ ܕܝܒܫܐ ܒܘܫ ܗܘܝܐ ܪܡܢܬܐ، ܒܘܫ ܙܝܕܐ، لأن بطبيعة أجسام الصلبة، ܓܘܫܡܐ ܛܡܝܡܐ، ܟܐ ܫܩܠܝ ܠܗ ܚܡܝܡܘܬܐ ܒܣܘܪܗܒܐ، ܡܛܠܩܝ ܠܗ ܒܣܘܪܗܒܐ. ܐܝܓܗ ܕܪܝܡܐ ܫܡܫܐ ܕܪܬ ܚܝܡܘܬܐ ܪܡܢܐ ܗܘܐ، ܐܟܐ ܝܒܫܐ ܫܩܠ ܕܪܬ ܚܝܡܘܬܐ، ܝܥܢܝ ܦܝܫܝ مناطق ܫܚܝܢ̈ܐ. ܨܦܝܝ. بالنسبة ܠܝܡܐ، ܠܐܟܐ ܠܐ، ܢܛܪ، ܡܨܚ ܐܡܪܚ ܢܛܪ ܬܩܘܠܘܬܐ ܕܕܪܓܐ ܕܚܝܡܘܬܐ. ܝܥܢܝ ܒܓܘ ܝܘܡܐ ܒܝܘܡܐ ܝܡܐ ܒܘܫ ܗܘܝܐ ܕܪܓܐ ܕܚܝܡܘܬܐ ܕܝܗ، ܡܨܚ ܐܡܪܚ، ܒܘܫ ܗܘܝܐ ܒܨܪܬܐ ܡܢ ܕܝܒܫܐ. ܝܥܢܝ ܒܘܫ ܗܘܝܐ، بمعنى ܒܘܫ ܗܘܝܐ ܩܪܝܪܐ ܡܢ ܝܒܫܐ. وعليه، من مبدأ إنه ܦܘܚܐ ܡܫܘܐ ܡܢ ܦܢܝܬܐ ܕܡܫܘܐ، ܡܨܚ ܐܡܪܚ، ܡܢ ܦܢܝܬܐ ܕܚܠܘܨܝܐ ܐܪܥܝܐ ܪܡܢܐ، ܦܢܝܬܐ ܩܪܝܪܐ، مناطق، ܡܨܚ ܐܡܪܚ ضغط الجوي ܓܘ ܕܝܗ ܗܘܐ ܪܡܢܐ، ܦܢܝܬܐ ܩܪܝܪܐ، ܠܦܢܝܬܐ ܕضغط الجوي ܚܠܘܨܝܐ ܐܪܥܝܐ ܗܘܐ ܒܨܘܪܐ ܓܘܗ ܦܢܝܬܐ، ܡܐ ܐܡܪܚ، ܚܡܢܐ ܗܘܐ، ܡܥܒܕ ܩܕ ܐܝܬܝܬܐ ܕܦܘܚܐ ܒܝܘܡܐ، ܗܐ، ܐܝܬܝܬܐ ܕܦܘܚܐ ܡܢ ܝܡܐ، ܐܝܐ ܒܝܘܡܐ، طلاب، ܡܢ ܝܡܐ، ܐܝܟܐ ܒܐܙܠ؟ ܒܐܙܠ ܝܒܫܐ. ܡܘܕܝ ܝܠܗ ܣܒܒ؟ لأن ܚܠܘܨܝܐ ܐܪܥܝܐ ܓܘ ܝܡܐ ܒܘܫ ܗܘܐ ܪܡܢܐ. ضغط الجوي ܒܘܫ ܗܘܐ ܪܡܢܐ، ܩܐ ܡܘܕܝ؟ لأن ܒܘܫ ܗܘܐ ܩܪܝܪܐ ܡܢ ܝܒܫܐ. ܝܒܫܐ ضغط الجوي ܕܝܗ ܗܘܐ ܒܨܘܪܐ، لأن ܗܘܐ ܚܡܢܐ. فبالأخص ܡܢ ܝܡܐ ܒܝܘܡܐ ܒܐܬܝܐ ܡܢ ܝܡܐ تيارات هوائية، ܝܐܡܪܝ ܠܗ نسيم البحر. طلاب، ܐܘܐ نسيم البحر، خاصة ܐܢܐ مناطق ܕܢܦܠܝ ܐܝܬܠܗ سواحل، ܐܝܬܠܗ ܡܪ̈ܙܢܐ ܥܠ ܐܘܩܝܢܘܣܐ، ܥܠ ܝܡܐ، خاصة ܥܠ ܝܡܐ، ܡܚܕܝ ܠܗ ܠܐܟܐ ܐܝܬܠܘܟ مناطق، ܐܝܬܠܘܟ خاصة البحر المتوسط، طلاب، ܐܢ ܦܢܝܬܐ ܕܝܡܐ ܚܘܪܐ ܡܨܥܝܐ ܟܐ ܪܝܫܝ ܒܕܐܘܐ ܡܫܘܐ. طبعا ܦܘܚܐ ܒܣܝܡܐ ܗܕܐ، طبعا ܐܡܪܝ ܠܗ ܡܫܘܐ، ܝܥܢܝ نسيم، لأن ܦܘܚܐ ܝܠܗ بطيء، ܠܐ ܝܠܗ ܚܝܠܢܐ ܓܘ سرعة ܕܝܗ. ܨܦܝܝ؟ فبخاص ܠܐܟܐ ܐܢ مناطق ܕܝܢܐ ܚܕܪ̈ܘܢܐ ܕܝܡܐ ܚܘܪܐ ܡܨܥܝܐ، خاص منطقة اسكندرية ܓܘ مصر، مناطق بيروت، مناطق ساحلية مثلا ܓܘ تركيا ܝܢܐ، ܓܘ شمال أفريقيا، ܟܐ ܪܝܫܝ ܡܥܒܕܢܘܬܐ ܕܐܘܐ ܐܡܪܚ ܠܗ نسيم، نسيم البحر، خاصة ܒܩܝܛܐ، لأن ܝܐܬܐ ܠܘܟ ܡܢ ܕܘܟܢ̈ܐ ܩܪܝܪ̈ܐ ܕܝܠܗ ܝܡܐ ܘܐܙܠ ܠܒܪܙܠ ܠܡܕܝܢܬܐ، فܝܡܐ ܗܘܐ ܬܡܐ ܚܠܘܨܝܐ ܐܪܥܝܐ ܕܝܗ ܗܘܐ ܪܡܢܐ، ܘܐܢܐ مناطق اليابسة أو المدن ܗܘܐ ܚܠܘܨܝܐ ܐܪܥܝܐ ܕܝܗ ܟܘܦܢܐ، وبالتالي هبوب الرياح، ܝܢ ܡܨܚ ܐܡܪܚ، ܝܥܢܝ ܦܘܚܐ، ܩܝܡܬܐ ܕܦܘܚܐ ܡܢ ܝܡܐ ܒܐܙܠ ܠܘܟ ܠܡܕܝܢܬܐ. ܨܦܝܝ. ܐܘܟܝ، ܐܝܐ ܚܕ حالة. حالة ܕܬܪܝ، ܐܝܬܠܘܟ ܒܠܝܠܐ. ܒܠܝܠܐ ܡܘ ܒܪܐ؟ ܨܦܝܝ. ܒܠܝܠܐ، ܐܟܐ ܒܠܝܠܐ، ܒܠܝܠܐ ܡܘ ܒܪܐ ܠܗ؟ ܚܙܘ. ܐܟܐ ܐܝܬܠܢ ܝܡܐ، ܝܡܐ، ܘܐܘܐ ܝܠܗ ܝܒܫܐ. ܐܘܐ ܝܠܗ ܝܒܫܐ. ܨܦܝܝ؟ ܡܬܚ ܐܟܐ ܐܝܠܢ̈ܐ، ܒܬ̈ܐ، ܚܙܝ ܕܐܟܝ ܐܬܝ ܡܨܠܡܢܬ ܠܗ، ܐܘܟܝ. ܡܘ ܒܪܐ ܒܠܝܠܐ؟ ܒܠܝܠܐ بالعكس ܦܝܫܐ. بما إنه ܕܪܬ ܚܝܡܘܬܐ ܝܠܗ ܒܨܪܐ، فܦܢܝܬܐ ܕܝܢܐ ܐܡܪܚ ܠܗ ܓܘܫܡܐ ܛܡܝܡܐ ܗܘܝ، ܐܡܪܚ ܩܐ ܛܘܦܣܐ، ܒܘܫ ܗܘܝ ܩܪܝܪܐ ܡܢ ܕܗܘܐ ܝܡܐ. ܒܘܫ ܗܘܝ ܩܪܝܪܐ ܡܢ ܕܗܘܐ ܝܡܐ. إذن ܠܐܟܐ ܡܫܘܐ، إذن ܒܠܝܠܐ ܐܝܢܝ ܒܘܫ ܗܘܝ ܚܠܘܨܝܐ ܕܝܗ ܪܡܢܐ، ܚܠܘܨܝܐ ܐܪܥܝܐ ܪܡܢܐ ܗܘܐ ܓܘ ܡܕܝܢܬܐ، ܓܘ برية. ܓܘ برية ܚܠܘܨܝܐ ܐܪܥܝܐ ܒܘܫ ܗܘܐ ܪܡܢܐ. ܓܘ برية ܒܠܝܠܐ ܚܠܨܝܐ، ܐܪܝܐ، ܟܐ ܗܘܐ ܪܡܢܐ، ܟܐ ܗܘܐ ܪܡܢܐ. ܘܐܘܐ ܒܬ ܗܘܐ ܣܒܒ ܩܕ إنه ܦܘܚܐ ܡܫܘܐ ܡܢ برية، ܡܢ ܝܒܫܐ، ܐܝܟܐ ܒܪܚܫ؟ ܠܝܡܐ. ܐܝܐ ܐܝܡܢ؟ ܒܠܝܠܐ. ܒܠܝܠܐ. ܡܫܘܐ ܡܢ برية، ܡܢ ܝܒܫܐ ܒܐܙܠ ܠܝܡܐ. ܐܝܐ ܐܝܡܢ؟ ܒܠܝܠܐ. ܩܡܘܕܝ؟ ܠܐܟܐ لأن ܝܒܫܐ ܒܘܫ ܗܘܐ ܩܪܝܪܐ ܒܠܝܠܐ، ܒܘܫ ܗܘܐ ܕܪܬ ܚܝܡܘܬܐ ܕܝܗ ܒܨܘܪܬܐ ܗܘܝܐ ܡܕܝܠܗ ܝܡܐ. ܘܒܗܕܟܐ بما إنه ܝܒܫܐ ܩܪܝܪܐ ܗܘܐ ܒܠܝܠܐ، فإذن ܠܐܟܐ ܝܠܗ ܦܢܝܬܐ ܕܡܘ، ܕܐܟܝ ܗܘܐ ܚܠܨܝܐ ܐܪܝܐ ܓܘ ܕܝ؟ ܚܠܨܝܐ ܐܪܝܐ ܪܡܢܐ ܗܘܐ ܠܝܒܫܐ ܒܠܝܠܐ. ܐܟܐ ܚܠܨܝܐ ܓܘ ܝܡܐ، ܚܠܨܝܐ ܐܪܝܐ ܟܘܦܢܐ ܗܘܐ. ܘܒܗܕܟܐ ܒܬ ܗܘܐ ܣܒܒ إنه ܡܨܚ ܐܡܪܚ ܩܐܡ ܦܘܚܐ ܡܢ ܦܢܝܬܐ ܚܠܨܝܐ ܐܪܝܐ ܪܡܢܐ، ܦܢܝܬܐ ܩܪܝܪܐ ܕܝܠܗ ܥܠ ܝܒܫܐ، ܘܐܝܟܐ ܒܪܚܫ؟ ܒܐܙܠ ܠܦܢܝܬܐ ܕܗܘܐ ܚܠܨܝܐ ܐܪܝܐ ܓܘ ܕܝ ܟܘܦܢܐ، ܕܐܡܪܚ ܠܗ ܐܝܟܐ؟ ܐܠ ܝܡܬܐ، ܘܡܛܪܣ ܩܐܠܝܢܝ ما يسمى ظاهرة نسيم البر والبحر. ܩܡ ܫܩܠܚ ܠܗ ܬܪܘܝ ܟܢܘܬ̈ܐ، ܕܐܗܐ ܒܫܩܠܚ نوع ܬܠܬܐ، نوع ܬܠܬܐ، نسيم، ܡܨܚ ܐܡܪܚ ܡܫܘܐ، ܝܢ ܦܘܚܐ ܕܪܓܘܠܐ، ܦܘܚܐ، ܐܡܪܚ ܠܗ ܡܫܘܐ ܕܛܘܪܐ ܘܪܓܘܠܐ، ܡܫܘܐ ܕܛܘܪܐ ܘܪܓܘܠܐ. طبعا ܫܩܠܚ ܠܗ ܒܬܪܝ ܗܢܐ، ܐܟܐ ܒܪܣܡܚ ܛܘܪܐ، okay طلاب، ܐܟܐ ܝܠܗ ܪܓܘܠܐ، ܐܝܐ ܡܕܝܢܬܐ ܝܠܗ ܨܦܝܝ. ܡܘ ܒܪܐ ܒܠܝܠܐ؟ ܡܘ ܒܪܐ ܒܠܝܠܐ؟ ܫܩܠܚ ܠܐܟܐ ܡܫܘܐ ܕܛܘܪܐ. ܡܫܘܐ ܕܛܘܪܐ. ܡܘ ܒܪܐ ܒܠܝܠܐ؟ ܥܠ ܩܪܩܦܝܬܐ ܕܛܘܪ̈ܢܐ ܟܐ ܒܨܪܝ ܕܪܓܐ ܕܚܡܝܡܘܬܐ. ܒܨܪܝ ܕܪܓܐ ܕܚܡܝܡܘܬܐ. ܘܒܗܘܐ ܣܒܒ ܐܝܓܗ ܕܒܨܪܝ ܕܪܓܐ ܕܚܡܝܡܘܬܐ، ܠܐܟܐ ܡܘ ܒܗܘܐ؟ ܠܐܟܐ ܦܘܚܐ ܒܩܝܪ، ܐܟܐ ܦܐܫ ܦܘܚܐ ܩܪܝܪܐ. ܦܒܨܠܐ ܠܐܟܐ ܦܘܚܐ ܡܢ ܪܫܬܐ ܕܛܘܪ̈ܢܐ، ܐܝܟܐ ܒܐܙܠ؟ ܩܐ ܪܓܘܠܐ. ܐܝ ܐܝܡܢ؟ ܒܠܝܠܐ. ܩܡܘ؟ لأن ܐܟܐ ܦܢܝܬܐ ܕܘܟܢܐ ܪܡܢܐ ܗܘܝ، ܕܪܓܐ ܕܚܡܝܡܘܬܐ ܒܨܪܐ، ܦܠܐܟܐ ܚܠܨܝܐ ܐܪܝܐ ܗܘܝ ܪܡܢܐ. ܚܠܨܝܐ ܐܪܝܐ ܗܘܝ ܪܡܢܐ، ܪܡܢܐ. ܘܒܗܕܟܐ ܡܫܘܐ ܦܘܚܐ ܡܢ ܦܢܝܬܐ ܕܚܠܨܝܐ ܐܪܝܐ ܪܡܢܐ ܕܝܠܗ ܥܠ ܩܪܩܦܬܐ ܕܛܘܪ̈ܢܐ ܒܠܝܠܐ. ܐܝ ܒܠܝܠܐ ܗܐ. ܦܐܫ ܕܘܟ ܡܬܩܪܝ ܠܗ نسيم الجبل. ܐܝ ܐܝܡܢ؟ ܒܠܝܠܐ. ܩܡܘܕܝ؟ لأن ܐܟܐ ܕܪܓܐ ܕܚܡܝܡܘܬܐ ܒܨܘܪܬܐ ܗܘܝܐ، إذن ܚܠܨܝܐ ܐܪܝܐ ܒܪܝܡ، ܒܐܬܐ ܠܘܟ ܦܘܚܐ ܡܢ ܛܘܪ̈ܢܐ ܒܐܝܟܐ ܒܨܠܐ؟ ܠܡܕܝܢܬܐ، ܠܪܓܘܠܐ. خاصة ܐܟܐ ܓܘ ܕܘܟ ܪܝܫܚ ܐܢܐ ܒܩܝܛܐ، ܥܕܢܬܐ ܐܬܝܢ ܦܘܚܐ ܒܣܝܡܐ، ܐܘ ܗܘ ܐܬܝܐ ܡܢ ܛܘܪܐ. لأن ܩܡܘܕܝ ܗܘ ܐܬܝܐ ܡܢ ܛܘܪܐ؟ لأن ܡܨܚ ܐܡܪܚ ܠܛܘܪܐ ܒܠܝܠܐ ܒܨܪܐ ܕܪܓܐ ܕܚܡܝܡܘܬܐ، ܦܐ ܒܨܪܐ ܕܪܓܐ ܕܚܡܝܡܘܬܐ ܠܐܟܐ ضغط الجوي ܚܠܨܝܐ ܐܪܝܐ ܥܠ ܛܘܪ̈ܢܐ ܒܘܫ ܗܘܐ ܪܡܢܐ ܡܢ ܚܠܨܝܐ ܐܪܝܐ ܕܗܘܐ ܓܘ ܪܓܘܠܐ، ܘܒܗܕܟܐ ܡܫܘܐ ܦܘܚܐ ܡܢ ܛܘܪ̈ܢܐ ܒܨܠܐ ܠܪܓܘܠܐ. ܐܝܡܢ؟ ܒܠܝܠܐ. ܒܝܘܡܐ بالعكس، ܒܝܘܡܐ ܒܫܩܠܚ ܠܗ ܚܕ ܐܢܐ ܐܚܪܬܐ، ܚܕ مشهد ܐܚܪܢܐ، ܒܝܘܡܐ ܐܢܐ ܝܢܐ ܛܘܪ̈ܢܐ ܘܐܘܐ ܝܠܗ ܠܐܟܐ ܪܓܘܠܐ طلاب، ܐܘܐ ܝܠܗ ܪܓܘܠܐ. ܡܘ ܦܐܫ ܒܝܘܡܐ؟ ܒܝܘܡܐ ܠܐܟܐ ܕܘܟܢ̈ܐ ܕܝܢܐ ܥܠ ܩܪܩܦܝܬܐ ܕܛܘܪ̈ܢܐ، ܡܘ ܒܪܐ ܕܪܓܐ ܕܚܡܝܡܘܬܐ ܕܝܗܢ؟ لأن ܦܝܫܝ، ܝܥܢܝ تقريبا ܫܡܫܐ ܢܦܠܐ ܥܠܝܗܝ. ܫܡܫܐ، ܙܠܓܐ ܫܡܫܐ ܐܢܐ ܠܐܟܐ ܒܪܝܡܝ، ܪܝܡܝ ܕܪܓܐ ܕܚܡܝܡܘܬܐ. ܪܝܡܝ ܕܪܓܐ ܕܚܡܝܡܘܬܐ. ܨܦܝܝ. ܐܝܓܗ ܕܪܝܡܝ ܕܪܓܐ ܕܚܡܝܡܘܬܐ، ܚܠܨܝܐ ܐܪܝܐ ܡܘ ܕܐܟܝ ܦܐܫ ܠܐܟܐ؟ ܦܐܫ ܟܘܦܢܐ. ضغط الجوي ܦܐܫ ܟܘܦܢܐ. ܐܟܐ ܒܝܘܡܐ ܓܘ ܪܓܘܠܐ ܡܘ ܒܪܐ ܠܐܟܐ؟ ܒܘܫ ܦܝܫܝ ܩܪܝܪ̈ܐ. ܦܝܫܝ ܐܟܐ ܒܨܪܐ ܕܪܓܐ ܕܚܡܝܡܘܬܐ. ܒܨܪܐ ܕܪܓܐ ܕܚܡܝܡܘܬܐ. ܨܦܝܝ، ܐܝܓܗ ܕܒܨܪܐ ܕܪܓܐ ܕܚܡܝܡܘܬܐ، ܡܘ ܒܪܐ ܩܐܠܝܢܝ؟ ܐܝܓܗ ܕܒܨܪܐ ܕܪܓܐ ܕܚܡܝܡܘܬܐ ܠܐܟܐ، ܦܐܫ ܠܐܟܐ ܓܘ ܪܓܘܠܐ ܒܝܘܡܐ، ܐܟܐ ܦܝܫܐ ܚܠܨܝܐ ܐܪܝܐ، ܚܠܨܝܐ ܐܪܝܐ ܙܝܕ. ܚܠܨܝܐ ܐܪܝܐ ܒܙܝܕ، وبالتالي ܒܐܬܐ ܠܘܟ ܒܝܘܡܐ ܦܘܚܐ ܒܐܣܩ ܡܢ ܪܓܘܠܐ، ܒܐܣܩ ܐܦܢ ܛܘܪ̈ܢܐ. ܣܒܒ، لأن ܡܫܘܐ ܦܘܚܐ ܡܢ ܦܢܝܬܐ ܕܚܠܨܝܐ ܐܪܝܐ ܪܡܢܐ ܥܠ ܦܢܝܬܐ ܕܚܠܨܝܐ ܐܪܝܐ ܟܘܦܢܐ. ܩܡܘܕܝ ܝܠܗ ܦܢܝܬܐ ܕܚܠܨܝܐ ܐܪܝܐ ܪܡܢܐ ܓܘ ܪܓܘܠܐ ܒܝܘܡܐ؟ لأن ܐܟܐ ܩܪܝܪܐ ܗܘܝ. ܒܝܘܡܐ ܡܨܚ ܡܢ ܕܪܓܐ ܕܚܡܝܡܘܬܐ ܗܘܝ ܪܡܢܐ ܥܠ ܩܪܩܦܝܬܐ ܕܛܘܪ̈ܢܐ، ܫܡܫܐ ܡܚܝܐ ܥܠܝܗܢ، وبالتالي ܚܠܨܝܐ ܐܪܝܐ ܕܝܢ ضغط الجوي ܦܐܫ ܟܘܦܢܐ. ܐܟܐ ܡܢ ܦܢܝܬܐ ܕܚܠܨܝܐ ܐܪܝܐ ܪܡܢܐ ܒܐܣܩ ܦܘܚܐ ܠܦܢܝܬܐ ܕܚܠܨܝܐ ܐܪܝܐ ܟܘܦܢܐ، وبالتالي ܝܥܢܝ ܦܐܫ ܚܕ ظاهرة ܩܐܠܝܢܝ ܐܡܪܚ ܠܗ ܡܫܘܐ ܕܪܓܘܠܐ. إذن ܐܘܐ ܝܠܗ ܡܫܘܐ ܕܛܘܪܐ ܐܬܐ ܒܠܝܠܐ ܡܢ ܛܘܪܐ ܨܠܐ ܠܪܓܘܠܐ، ܘܡܫܘܐ ܕܪܓܘܠܐ ܦܐܫ ܒܝܘܡܐ ܦܘܚܐ ܐܣܩ ܡܢ ܪܓܘܠܐ، ܡܢ ܕܘܟܢ̈ܐ ܕܐܡܪܚ ܠܗ ܓܠܝܐ، ܡܕܝܢܬ̈ܐ، ܕܘܟܢ̈ܐ ܟܘܦܢ̈ܐ، ܘܐܣܩܝ ܐܦܢ ܛܘܪ̈ܢܐ. طلاب، ܐܘܐ ܝܗܘܐ ما يخص ܦܘܚܐ ܕܘܟܬܢܝܐ ܝܢ ܦܘܚܐ ܩܕܡܝܐ، أرجو أن عبد ܠܘܟܘܢ استفادة ܡܢ ܕܐܘ موضوع. طبعا شرح ܩܡ ܪܣܡܢ ܛܠܘܟܘܢ ܗܡܝܢܐ ܩܕ ܒܘܫ ܗܘܐ ܠܘܟ على بينة، يعني، واطلاع ܡܢ ܕܐܢܝ صور. Okay. ܕܐܗܐ ܡܫܢܚ موضوع ܐܚܪܢܐ، ܐܝܬܠܢ آخر شي، ܣܛܘܟܣܐ ܕܐܪܒܥܐ ܝܠܗ ܡܛܪܐ ܘܡܦܠܝܬܐ. ܡܛܪܐ، الأمطار والتساقط، ܡܛܪܐ ܘܪܛܝܒܘܬܐ ܐܡܪܚ. ܪܛܝܒܘܬܐ ܘܡܦܠܝܬܐ ܝܠܗ، ܐܚܢܝ ܫܩܠ ܠܢ، ܡܨܚ ܐܡܪܚ، ܫܩܠ ܠܢ ܕܪܓܐ ܕܚܡܝܡܘܬܐ، ܗܠ ܕܝܗ ܣܛܘܟܣܐ ܕܡܘܙܓܐ، ܣܛܘܟܣܐ ܕܡܘܙܓܐ، ܡܘܙܓܐ، ܐܡܪܢ ܚܕ، ܕܪܓܐ ܕܚܡܝܡܘܬܐ، ܚܡܝܡܘܬܐ، ܕܬܪܝ، ܫܩܠ ܠܢ ܚܠܨ ܝܐ ܐܪܝܐ، ܐܪܝܐ، ضغط الجوي، ܬܠܬܐ، ܐܡܪܢ ܦܘܚܐ، الرياح، ܒܐܬܚ ܠܐܪܒܥܐ، ܕܐܡܪܚ ܠܗ ܡܦܠܝܬܐ ܘܪܛܝܒܘܬܐ ܘܡܦܠܬܐ. ܪܛܝܒܘܬܐ، الرطوبة والتساقط. ܪܛܝܒܘܬܐ ܘܡܦܠܬܐ. ܪܛܝܒܘܬܐ ܘܡܦܠܬܐ. ܨܦܝܝ. ܡܐ ܝܠܗ ܣܘܟܠܐ ܕܪܛܝܒܘܬܐ، رطوبة، والأمطار، تساقط، معدلات أمطار. تساقط ܠܐ ܝܠܗ ܒܣ ܡܛܪܐ. ܬܠܓܐ ܝܠܗ، ܒܪܕܐ ܝܠܗ، ܡܛܪܐ، ܟܠ ܐܢܝ ܐܡܪܝ ܠܗ ܡܦܠܝܬܐ، تساقط. ܨܦܝܝ. ܡܐ ܝܠܗ ܣܘܟܠܐ ܕܪܛܝܒܘܬܐ؟ ܣܘܟܠܐ ܕܪܛܝܒܘܬܐ، الرطوبة، ܝܠܗ ܟܘܝܠܐ ܡܢ ܗܘܓܐ ܕܡܝܐ. ܗܘܓܐ ܕܡܝܐ يعني ܡܘ بمعنى H2O، ܡܝܐ. H2O، ܕܗܘܐ ܓܘ ܦܘܚܐ، ܕܗܘܐ ܓܘ ܐܪ. ܗܘܐ ܓܘ ܐܪ ܘܐܣܟܝܡܐ ܡܫܚܠܦܐ. ܐܣܟܝܡܐ ܡܫܚܠܦܐ. إذن ܝܠܗ ܟܘܝܠܐ ܡܢ ܗܘܓܐ ܕܡܝܐ ܗܘܐ ܓܘ ܐܪ ܐܣܟܝܡܐ ܡܫܚܠܦܐ. ܐܣܟܝܡܐ ܡܫܚܠܦܐ. يعني بمعنى ܐܣܟܝܡܐ ܡܫܚܠܦܐ ܗܘܐ ܒܐܣܟܝܡܐ ܛܡܝܡܐ، ܫܟܠܝܐ، ܘܗܘܐ ܗܘܦܝܐ. ܗܘܐ ܗܘܦܝܐ. يعني الحالة الغازية. ܨܦܝܝ. إذن ܠܐܟܐ ܝܠܗ، يعني ܐܚܢܝ دائما ܕܝܗ رطوبة ܟܠܗ نعتمد على ܗܘܓܐ ܕܡܝܐ. ܐܘ ܝܠܗ ܣܪܢܐ، محور الموضوع ܟܠܗ ܗܘܓܐ ܕܡܝܐ ܘܢܚܬܐ ܕܩܪܝܪܘܬܐ. ܐܝܓܗ ܕܐܝܬܠܢ ܠܐܟܐ ܪܛܝܒܘܬܐ، ܡܨܚ ܐܡܪܚ ܝܠܗ ܟܘܝܠܐ ܡܢ ܗܘܓܐ ܕܡܝܐ. كمية من بخار الماء ܕܗܘܐ ܓܘ ܓܘ، ܡܨܚ ܐܡܪܚ ܕܗܘܐ ܒܬܠܬܢܝ ܐܣܟܝܡܐ، ܐܢ ܗܘܐ ܛܡܝܡܐ، ܐܢ ܗܘܐ ܫܟܠܝܐ، ܐܢ ܗܘܐ ܗܘܦܝܐ. ܨܦܝܝ. ܐܘ ما يخص الرطوبة. ܡܦܠܬܐ ܡܘܕܝ ܝܠܗ ܡܦܠܬܐ؟ ܐܘܐ ܚܕ ܫܩܠ ܠܢ ܪܛܝܒܘܬܐ. ܡܦܠܬܐ، تعريف ܡܦܠܬܐ، تساقط. ܡܨܚ ܐܡܪܚ ܡܦܠܬܐ ܝܠܗ ܢܚܬܬܐ، ܝܠܗ ܢܚܬܬܐ، ܡܨܚ ܐܡܪܚ ܢܚܬܬܐ ܕܟܘܝܠܐ، ܢܚܬܬܐ ܕܟܘܝܠܐ، كمية ܡܢ ܗܘܓܐ ܕܡܝܐ، بخار الماء، ܗܘܓܐ ܕܡܝܐ، ܗܘܓܐ ܕܡܝܐ، بين قوسين طبعا H2O، ܗܠܒܬ، ܦܬܚ ܠܗ ܓܘ ܚܕ مربع. ܢܚܬܬܐ ܕܟܘܝܠܐ ܡܢ ܗܘܓܐ ܐܝܡܢ؟ ܒܥܕܢܐ ܕܡܘ؟ ܒܥܕܢܐ ܕܠܒܬܐ. ܥܕܢܐ ܕܠܒܬܐ، ܠܒܬܐ، يعني ܦܐܫ ܡܘ؟ ܦܐܫ تكاثف ܒܒܪܐ ܕܝܗ. ܨܦܝܝ. ܩܡܘ ܒܪܐ تكاثف ܓܘ ܒܥܠܬܐ ܕܡܘ؟ ܓܪܫܐ ܚܛ ܒܥܠܬܐ ܕܩܪܝܪܘܬܐ. ܥܠܬܐ ܕܩܪܝܪܘܬܐ ܕܗܘܓܐ ܕܡܝܐ. ܒܥܠܬܐ ܕܩܪܝܪܘܬܐ ܕܗܘܓܐ ܕܡܝܐ. واضح يا طلاب؟ يعني بخار الماء ܒܪܐ تكاثف ܒܝܕ، ܢܚܬ ܕܪܓܐ ܕܚܡܝܡܘܬܐ ܕܝܗ، ܒܪܐ تكاثف ܓܘ ܕܝܗ، ܡܨܚ ܐܡܪܚ ܐܘ ܗܘܓܐ ܕܡܝܐ ܡܘ ܒܪܐ ܒܝܕ؟ ܢܚܬ، ܒܨܠܐ. ܒܨܠܐ ܒܐܣܟܝܡܐ ܡܫܚܠܦܐ، ܐܢ ܕܝܠܗ ܡܛܪܐ، ܐܢ ܕܝܠܗ ܬܠܓܐ، ܐܢ ܕܝܠܗ ܒܪܕܐ. واضح يا طلاب؟ ܝܢ ܦܠܛܝ ܠܢ ܕܐܗܐ ܒܫܩܠܚ ܗܡܝܢܐ ܐܝܬܠܢ ܒܕܝܩܘܝܬ̈ܐ ܐܚܪ̈ܢܐ ܕܚܙܚ ܠܗ ܝܢܐ ܟܠܝܗܝ ناتج ܡܢ ܡܘ؟ ܡܢ ܗܘܓܐ ܕܡܝܐ ܘܒܨܪܬܐ ܕܕܪܓܐ ܕܚܡܝܡܘܬܐ ܕܝܗ، ܠܒܬܐ ܕܗܘܓܐ ܕܡܝܐ، ܡܥܒܕ ܩܐܠܢ ܩܐ ܬܪܨܬܐ ܕܐܝܟܢܝܘܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܕܐܢܐ ظواهر جوية ܕܚܙܚ ܠܗ، خاصة ܓܘ ܣܬܘܐ. ܗܠ ܠܐܟܐ واضح ܝܠܗ طلاب؟ ܨܦܝܝ. ܒܐܬܚ ܠآخر شي، ܠܡܛܪܐ. مصطلح ܡܛܪܐ. ܡܐ ܝܠܗ ܡܛܪܐ؟ ܡܛܪܐ ܝܠܗ ܢܛܘܦܘܬܐ ܕܡܝܐ. ܕܝܐ ܐܡܪܢܝ، ܡܨܚ ܐܡܪܚ، ܗܘܓܐ ܕܡܝܐ. ܡܘ ܒܪܐ ܠܗ ܒܝܕܝܗ؟ ܒܪܐ ܠܗ ܠܒܬܐ ܓܘ ܕܝܗ. ܩܡܘܕܝ؟ ܣܒܒ ܒܪܐ ܠܗ ܠܒܬܐ ܓܘ ܕܝܗ تكاثف. ܡܢ ܣܒܒ ܠܐܟܐ، ܡܘ ܝܠܗ ܦܝܫܐ ܠܐܟܐ؟ ܐܡܪܢܝ ܩܪܝܪܘܬܐ، ܐܝܓܗ ܕܒܪܐ ܩܪܝܪܘܬܐ، ܡܘ ܒܪܐ ܒܝܕ ܗܘ ܗܘܓܐ ܕܡܝܐ؟ ܦܐܫ ܡܘ؟ على شكل نقاط، ܨܦܝܝ. ܐܢܝ نقاط ܦܝܫܝ ܬܠܝܐ ܓܘ جو، ܓܘ air. ܡܨܚ ܐܡܪܚ ܠܐܟܐ ܡܛܪܐ، ܐܡܪܢܝ ܝܠܗ ܡܨܚ ܢܛܘܦܘܬܐ ܕܡܝܐ، ܡܛܪܐ، ܢܛܘܦܘܬܐ ܕܡܝܐ، ܡܛܐ ܠܚܕ ܝܘܩܪܐ، ܠܚܕ ܝܘܩܪܐ، ܡܛܐ ܠܚܕ ܝܘܩܪܐ، ܠܐ ܡܨܐ ܦܘܚܐ ܛܥܢܗ. ܠܐ ܡܨܐ ܦܘܚܐ. ܢܛܘܦܘܬܐ ܕܡܝܐ ܒܬܪ ܦܝܫܠܗ ܠܒܬܐ ܒܥܠܬܐ ܕܨܕܪܬ ܚܝܡܘܬܐ، ܗܘܓܐ ܡܝܝܐ ܥܒܪ تكاثف، ܐܢ تكاثف ܠܒܬܐ ܓܘ ܕܝܗ. ܦܝܫܝ ܠܐܟܐ ܢܛܘܦܘܬܐ ܕܡܝܐ، ܡܛܐ، ܢܛܘܦܘܬܐ ܕܡܝܐ ܦܝܫܐ ܓܘ ܦܘܚܐ ܓܘ جو، ܚܕ ܣܚܐ ܝܩܘܪܐ ܗܘܐ. ܠܐ ܡܨܐ ܦܘܚܐ ܛܥܢܗ. ܐܝܓܗ ܕܦܘܚܐ ܠܐ ܛܥܢܗ ܡܘ ܒܪܐ؟ ܒܪܐ ܠܐܟܐ ܡܘ؟ ܐܘܐ ܝܠܗ ܦܘܚܐ، ܐܡܪܚ ܦܘܚܐ ܐܚܪܢܐ ܐܝܘܬܐ. ܡܘ ܒܪܐ ܠܐܟܐ؟ ܒܨܠܝ ܡܛܪܐ. واضح يا طلاب؟ ܒܨܠܝ ܡܛܪܐ، ܐܝܓܗ ܕܐܝܐ ܢܛܘܦܘܬܐ ܕܡܝܐ ܦܘܚܐ ܠܐ ܝܠܗ ܡܨܝܬܐ، ܝܥܢܝ ܦܝܫܠܗ وزن ܕܝܗ ܝܩܘܪܐ، ܦܐܘܬܘܡܬܝܟܝܐ ܡܘ ܒܪܐ ܒܝܗ؟ ܒܢܚܬܐ. ܒܢܚܬܐ ܗܠܒܬ، ܘܐܘܐ ܝܠܗ ܟܠܝܐ قانون جاذبية. أكيد ܡܛܘܠ دور ܓܘ ܕܐܘܐ ܡܢܕܝ، ܓܘ ܢܚܬܐ ܕܡܛܪܬܐ. أرجو ܐܢ ܩܡ ܦܗܡܘܬܘܢ ܐܢܐ ܬܠܬܐ مصطلحات، ܪܛܝܒܘܬܐ، ܡܦܠܬܐ ܘܡܛܪܐ. ܨܦܝܝ. ܕܐܗܐ ܡܫܢܚ الموضوع ܐܚܪܢܐ، ܐܝܢܐ ܡܘܕܝ ܝܢܐ شروط، ܡܨܚ ܐܡܪܚ ܫܪ̈ܛܐ ܕܡܦܠܝܬܐ. ܩܡܘ ܒܪܐ ܫܪܛܐ ܩܐ ܡܦܠܝܬܐ؟ أرجو ܐܬܚ ܠܐܟܐ موضحܚ ܠܗ ܩܐܠܘܟܘܢ ܒܚܕ سكيما، بحيث ܐܚܢܘܬܘܢ ܡܨܘܬܘܢ ܦܗܡܘܬܘܢ طلاب. وإذن ܠܐܟܐ ܒܐܡܪܚ سؤال، ܫܪܛܐ ܠܘܬܐ ܘܡܦܠܬܐ. ܫܪܛܐ ܕܠܘܬܐ، ܐܘ ܠܒܬܐ ܘܡܦܠܬܐ. ܐܝܬܠܢ ܬܠܬܐ شروط. ܚܕ، لازم ܗܘܝ ܬܡܐ ܟܡܝܘܬܐ. ܓܪܓ ܚܕ ܦܪܝܬܐ ܟܡܝܘܬܐ ܠܚܡܬܐ ܡܢ ܗܘܓܐ ܕܡܝܐ. ܦܪܝܬܐ ܟܡܝܘܬܐ ܠܚܡܬܐ ܡܢ ܗܘܓܐ ܕܡܝܐ، ܡܢ ܗܘܓܐ ܕܡܝܐ. ܗܘܓܐ ܕܡܝܐ. ܝܥܢܝ H2O ܡܝܐ ܓܪܓ ܗܘܐ ܓܘ موضوع ܟܡܝܘܬܐ ܠܚܡܬܐ. ܐܢ ܠܐ ܗܘܬ ܠܘܟ ܟܡܝܘܬܐ ܚܝܠܢܬܐ ܡܢ ܗܘܓܐ ܕܡܝܐ، بخار الماء ܓܘ جو، لا تتوقع ܒܨܠܝ ܡܛܪܬܐ. ܐܝܐ أكيد، 100 ܓܘ 100. ܡܢܕܝ ܐܚܪܢܐ، ܡܢܕܝ ܐܚܪܢܐ ܠܐܟܐ، ܓܪܓ ܡܘ ܒܪܐ؟ ܒܨܪܬܐ ܕܪܓܐ ܕܚܡܝܡܘܬܐ، ܚܡܝܡܘܬܐ ܕܗܘܓܐ ܕܡܝܐ. ܒܨܪܬܐ ܕܪܓܐ ܗܘ، ܒܚܕ سكيما ܡܨܚ ܚܙܚ ܠܗ ܩܡ ܥܝܢܐ. بالفعل ܠܐܟܐ بخار الماء ܦܝܫܬܐ تكاثف ܓܘ ܕܝܗ ܠܒܬܐ ܕܝܗ ܡܨܚ ܐܡܪܚ ܘܒܨܪܗ، حول ܠܗ ܡܢ ܡܨܚ ܐܡܪܚ، ܦܝܫܬܐ ܠܚܕ ܣܚܐ، بحيث ܒܨܪܐ ܕܪܓܐ ܕܚܡܝܡܘܬܐ ܦܐܫ ܩܪܝܪܐ ܩܕ ܐܝܢܐ ܗܘܐ. إذن ܚܕ، لازم ܗܘܬ ܠܘܟ ܠܐܟܐ ܟܡܝܘܬܐ ܠܚܡܬܐ ܡܢ ܗܘܓܐ ܕܡܝܐ. ܕܬܪܝ، ܒܨܪܐ ܕܪܓܐ ܕܚܡܝܡܘܬܐ ܕܗܘܓܐ، ܒܬܪ ܠܒܬܐ ܕܝܗ، ܒܨܪܐ ܟܡܝܘܬܐ ܕܗܘܓܐ ܕܡܝܐ ܩܕ ܒܪܐ ܡܨܚ ܐܡܪܚ ܠܒܬܐ ܓܘ ܕܝܗ. ܬܠܬܐ، ܦܪܝܘܬܐ ܕܟܡܝܘܬܐ ܡܢ ܛܠܘܠܐ. ܦܪܝܘܬܐ ܕܟܡܝܘܬܐ ܠܚܡܬܐ، ܠܚܡܬܐ ܡܢ ܛܠܘܠܐ. ܦܪܝܘܬܐ ܕܟܡܝܘܬܐ ܕܠܚܡܬܐ ܡܢ ܛܠܘܠܐ. ܝܥܢܝ ܛܠܘܠܐ ܝܥܢܝ ܡܘ؟ ندى، ܐܡܪܚ ܠܗ ندى، ܐܘ ܕܚܙܬ ܠܗ ܚܕ ܓܗܐ ܪܫ ܐܝܠܢܐ ܗܘܐ، ܪܫ ܘܪܕܐ، ܪܫ ܓܠܠܐ، ܕܚܙܬ ܠܗ ܒܩܝܡܐ ܕܩܕܡܝܬܐ ندى، ܐܘ ܡܛܪܐ، ܐܝܟ ܕܗܘܐ ܡܨܚ ܐܡܪܚ وزن ܝܩܘܪܐ ܗܘܐ ܓܘ ܦܘܚܐ ܠܐ ܐܢܐ ܦܒܨܠܐ ܐܝܬ ܠܘܟ ܠܐܟܐ. ܐܘܐ ܛܠܘܠܐ ܡܘ ܥܒܕ ܠܐܟܐ؟ ܡܨܚ ܐܡܪܚ ܕܗܘܐ ܚܕܪܘܢܐ ܕܗܘܓܐ ܕܡܝܐ، ܟܐ ܗܘܐ ܚܕܪܘܢܐ ܕܗܘܓܐ ܕܡܝܐ، ܗܘܐ ܚܕܪܘܢܐ ܕܗܘܓܐ ܕܡܝܐ، ܡܨܚ ܐܡܪܚ بحيث ܐܬ ܠܐܟܐ ܕܗܘܐ ܚܕܪܘܢܐ ܕܗܘܓܐ ܕܡܝܐ، ܡܥܒܕ ܠܒܬܐ ܕܝܗ، وبالتالي إذن لازم ܗܘܐ ܛܠܘܠܐ ܡܝܐ، ܡܨܚ ܐܡܪܚ ܕܗܘܐ ܚܕܪܘܢܐ ܕܗܘܓܐ ܡܝܝܐ ܛܠܘܠܐ، ܡܥܒܕ ܗܘܐ سبب ܩܐ ܠܒܬܐ ܕܝܗ، وبالتالي إذن ܠܐܟܐ ܚܕ ܓܪܓ ܗܘܐ ܟܡܝܘܬܐ ܪܒܬܐ ܡܢ ܠܚܡܬܐ ܡܢ ܗܘܓܐ ܕܡܝܐ، ܓܪܓ ܒܨܪ ܕܪܓܐ ܕܚܡܝܡܘܬܐ ܕܗܘܓܐ ܕܡܝܐ، ܡܨܚ ܚܕ ܐܣܟܝܡ ܡܨܚ ܚܙܚ ܠܗ، ܕܬܪܝ ܦܪܝܘܬܐ ܛܠܘܠܐ، ندى، ܡܨܚ ܐܡܪܚ ܟܐ ܬܥܒܕ ܥܠ ܡܨܚ ܐܡܪܚ ܟܪܚ ܒܗܘܓܐ ܡܝܝܐ ܘܡܥܒܕ ܥܠ ܒܬܐ ܕܝܗ، وبالتالي ܦܐܫ ܠܘܟ ܫܪܛܐ. ܐܢܐ طلاب ܐܢ ܒܣܡܐ ܠܘܟܘܢ، ܦܐܬ 54 ܝܠܗ، ܐܝܬܠܘܟ ܐܢܐ ܫܪܛܐ، ܬܠܬܐ ܫܪܛܐ ܝܢܐ، ܡܬܬ ܠܗ بين قوسين، ܒܝܢ ܬܪܝ ܩܫܝܬ̈ܐ، مأشرة ܐܠܝܗܝ، ܐܢܐ ܝܢܐ ܬܩܪܝܐ، مهم ܝܢܐ. Okay طلاب، مهم ܝܢܐ ܐܢܐ ܩܐ ܝܢܐ ܨܦܝܝ. ܐܝܬܠܘܟ ܡܘ حالات ܚܙܚ ܠܗܝ ܡܢ ܐܝܟܢܝܘܬܐ، ܝܥܢܝ ܟܣܝܐ ܗܘܦܝܐ، ܐܝܟܢܝܘܬܐ ܗܘܦܝܬܐ، ܒܪܐ ܫܟܠܝܐ ܛܡܝܡܐ ܗܘܦܝܐ، ܚܙܚ مثلا ܩܐ ܛܘܦܣܐ ܡܚܕܝ ܠܗ ܥܪܦܠܐ، ضباب. ܐܘܐ ܝܠܗ ܗܘܓܐ ܕܡܝܐ، ܒܣ ܐܟܐ يتحول ܠܐ ܝܢܐ حالة ܐܝܟܢܝܘܬܐ ܗܘܦܝܬܐ. ܒܪܐ ܠܘܟ ضباب، ܡܓܐ ܐܡܪܚ ܠܗ، ܚܕ ܥܕܢܬܐ ܗܘܐ ܡܓܐ ܠܐܟܐ، ܚܕ ܠܐ ܚܙܐ ܘܐܚܪܢܐ ضباب ܗܘܐ. ܡܢܕܝ ܐܚܪܢܐ ܐܝܬܠܘܟ ܠܐܟܐ ܛܠܘܠܐ، الندى، ܚܙܚ ܠܗ ܐܦ ܐܘܐ ܝܠܗ ܫܚܠܦܬܐ ܕܐܝܟܢܝܘܬܐ ܗܘܓܐ ܡܝܝܐ، ܐܝܟܐ ܠܐܝܟܢܝܘܬܐ ܫܟܠܝܬܐ، ܠܐ؟ ܫܟܠܝܬܐ، ܦܐܫ ܠܢ ܐܡܪܚ ܠܗ الندى، ܛܠܘܠܐ. ܘܐܝܬܠܢ ܐܚܪܢܐ ܩܪܨܐ، صقيع. ܐܘܐ صقيع ܚܙܬ ܠܗ ܚܕ ܓܗܐ انجماد ܗܘܐ، ܩܝܡܬ ܩܕܡܝܬܐ ܚܨܬ ܝܘܡܢ̈ܐ ܕܣܬܘܐ ܚܙܝܐ ܫܩܝܬ̈ܐ ܗܘܢܐ ܦܝܫܐ انجماد ܩܪܝܪܐ، ܡܝܐ ܗܘܠܗ ܦܝܫܐ انجماد ܩܪܝܪܐ. ܐܘܐ ܝܥܢܝ إذن ܐܝ ܠܐܟܐ تقريبا ܦܝܫܐ ܝܠܗ ܡܘ ܒܐܝܟܢܝܘܬܐ، ܐܝܟܢܝܘܬܐ ܛܡܝܡܬܐ. ܟܠ ܐܝܐ ܗܘܝܐ ܝܠܗ ܥܠܬܐ ܡܢ ܡܘ، ܡܢ ܡܨܚ ܐܡܪܚ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܕܗܘܓܐ ܡܝܝܐ، ܘܫܚܠܘܦܐ ܝܠܗ ܠܐܢܐ ܐܝܟܢܝܘܬܐ ܠܐܟܐ. إذن ܐܡܪܢܝ ܗܘܓܐ ܡܝܝܐ ܝܠܗ ܓܘ ܐܪ ܒܫܚܠܘܦܐ ܠܐܢܐ ܐܝܟܢܝܘܬܐ. ܛܪܘܣܐ ܩܐܠܝܢܝ ܐܢܐ حالات ܕܐܡܪܝ ܩܐܠܘܟ، ܐܢ ܕܝܠܗ ܡܨܚ ܐܡܪܚ ܥܪܦܠܐ، ܕܐܡܪܚ ܠܗ ܡܓܐ، ضباب، ܐܢ ܕܝܠܗ ܛܠܘܠܐ، ندى، ܐܢ ܕܝܠܗ ܩܪܨܐ، صقيع، ܘܫܪܟܐ. ܬܠܬܐ ܫܪܛܐ ܕܡܨܚ ܐܡܪܚ ܨܠܝܬܐ ܘܢܦܠܬܐ، ܢܚܬܬܐ ܕܡܛܪܬܐ، ܠܘܬܐ ܘܢܦܠܬܐ ܩܡ ܕܟܪܚ ܠܗܝ، ܘܐܢ ܒܥܝܬܘܢ ܚܕܐ ܓܗܐ ܐܚܪܬܐ ܗܘܬܠܘܟ ܟܡܝܘܬܐ ܠܚܡܬܐ ܡܢ ܗܘܓܐ ܡܝܝܐ، ܟܡܝܘܬܐ ܠܚܡܬܐ ܡܢ ܛܠܘܠܐ، ܘܐܚܪܢܐ بشرط إنه ܕܪܓܐ ܕܚܡܝܡܘܬܐ ܡܨܚ ܐܡܪܚ ܕܗܘܓܐ ܡܝܝܐ ܒܨܪܐ، ܝܥܢܝ ܦܐܫ ܩܝܪܐ، ܕܗܘܐ سبب ܩܕ ܨܠܝ، ܝܥܢܝ ܩܕ ܒܪܐ عمليات تساقط. بالنسبة لأنواع الأمطار طلاب، ܐܝܬܠܢ ܬܠܬܐ ܐܕܫ̈ܐ ܡܢ ܡܛܪ̈ܐ. ܬܠܬܐ ܐܕܫ̈ܐ ܡܢ ܡܛܪ̈ܐ. ܬܠܬܐ ܐܕܫ̈ܐ ܡܢ ܡܛܪ̈ܐ. ܐܝܬܠܢ ܚܕ ܡܛܪ̈ܐ ܣܠܘܩܐ، أمطار تصاعدية، ܡܛܪ̈ܐ ܣܠܘܩܐ. ܡܛܪ̈ܐ ܣܠܘܩܐ ܐܢ ܒܣܡܐ ܠܘܟ، ܐܢ ܚܙܬ ܠܐܟܐ ܓܘ ܐܣܟܝܡܐ ܕܦܐܬ 25. ܐܣܟܝܡܐ ܕܦܐܬ 25. ܡܘܕܝ ܝܠܗ ܗܘܝܐ سبب ܡܛܪ̈ܐ ܣܠܘܩܐ، أمطار تصاعدية؟ ܠܦ̈ܐ ܗܘܝܐ ܣܩܐ ܝܢܐ، ܠܦ̈ܐ ܗܘܝܐ ܣܠܘܩܐ. ܐܝܓܗ ܕܝܢܐ ܣܩܐ ܠܦ̈ܐ ܗܘܝܐ ܣܠܘܩܐ ܠܚܟܡܝܘܬܐ ܡܨܚ ܐܡܪܚ، خاصة ܓܘ ܦܢܝܬ̈ܐ ܚܡܝܡ̈ܐ. ܣܩܐ ܝܢܐ ܡܛܝܐ ܠܥܝܒܬܐ، ܡܘܕܝ ܒܪܝܐ ܒܕܐܢܝ ܠܦ̈ܐ ܗܘܝܐ ܣܠܘܩܐ؟ ܒܨܪܐ ܕܪܓܐ ܕܚܡܝܡܘܬܐ ܕܝܗ. فإذا النتيجة ܝܠܗ ܒܨܪܬܐ ܓܘ ܕܪܓܐ ܕܚܡܝܡܘܬܐ. وبالتالي ܒܨܪܐ ܕܪܓܐ ܕܚܡܝܡܘܬܐ ܒܪܝܐ ܠܗ تكاثف ܠܘܬܐ، ܛܪܘܣܐ ܝܢܐ ܥܝܒ̈ܐ، ܘܐܢܝ ܥܝܒ̈ܐ ܗܘܝܐ ܝܢܐ سبب ܐܢ ܡܟܦܘܫܐ ܝܢܐ ܡܛܪ̈ܐ ܘܨܠܝܐ ܝܠܗ ܡܛܪ̈ܐ. ܐܝ ܚܕ، ܐܘ ما يخص الأمطار التصاعدية. ܐܝܬܠܢ ܐܕܫܐ ܬܪܝ ܡܢ ܡܛܪܬܐ. ܐܕܫܐ ܬܪܝ ܡܢ ܬܠܬܐ ܝܠܘܦ̈ܐ ܠܕܝ ܐܡܪܚ ܠܗ ܡܛܪܐ ܕܫܢܬܐ. ܕܬܪܝ ܡܛܪܐ ܕܫܢܬܐ، أمطار تضاريسية. ܕܐܟܝ ܝܢܐ ܗܘܝܐ ܡܛܪܐ ܕܫܢܬܐ؟ ܘܐܢܐ خاصة ܠܐܟܐ ܡܛܪܐ ܕܫܢܬܐ، ܠܐܟܐ ܐܬܝܐ ܠܘܟ ܝܠܗ مثلا ܠܦ̈ܐ ܗܘܝܐ ܡܐܝܟܐ؟ ܡܢ ܐܘܩܝܢܘܣܐ، ܡܢ ܝܡܐ ܘܐܘܩܝܢܘܣܐ. ܡܘ ܛܥܢܝ ܡܢܝܗܝ؟ ܐܝ ܛܥܢܝ ܡܢܝܗܝ ܡܘ؟ ܗܘܓܐ ܕܡܝܐ، ܪܛܘܒܢܐ ܗܘܝ. ܗܘܓܐ ܡܝܝܐ ܗܘܐ ܓܘܝܗܝ، ܗܘܓܐ ܕܡܝܐ. بمعنى H2O، ܗܘܐ ܓܘ بخار الماء. ܨܦܝܝ. ܐܬܝܐ ܝܢܐ ܐܢܝ، ܐܝܓܗ ܕܝܢܐ ܣܩܐ ܠܛܘܪ̈ܢܐ، ܕܘܟܢ̈ܐ ܪ̈ܡܢܐ. ܡܘ ܝܢܐ ܒܪܝܐ ܒܕܗܘ ܗܘܓܐ ܕܡܝܐ؟ ܩܝܪܐ ܝܠܗ. ܦܝܫܐ ܝܠܗ، إذن ܠܐܟܐ ܒܨܪܐ ܝܠܗ ܕܪܓܐ ܕܚܡܝܡܘܬܐ ܕܝܗ. ܒܨܪܬܐ ܕܕܪܓܐ ܕܚܡܝܡܘܬܐ. ܐܝܓܗ ܕܝܠܗ ܒܨܪܐ ܕܪܓܐ ܕܚܡܝܡܘܬܐ، ܡܘܕܝ ܝܠܗ ܒܪܝܐ ܒܝܕܝܗ؟ ܦܝܫܐ ܝܠܗ ܠܒܬܐ، ܦܝܫܐ ܝܠܗ تكاثف. ܛܪܘܣܐ ܝܠܗ ܥܝܒܬܐ، وبالتالي ܡܨܚ ܐܡܪܚ ܦܝܫܐ ܝܠܗ ܥܠܬܐ ܡܘ؟ ܩܐ ܨܠܝܬܐ ܕܡܛܪ̈ܐ. ܐܝܟܐ؟ ܥܠ ܛܘܪܐ، قمة الجبل. ܒܣ ܐܟܐ ܐܝ منطقة ܐܚܪܢܐ ܡܢ ܛܘܪ̈ܢܐ ܐܡܪܚ ܠܗ منطقة سفوح الجبل، ܦܝܫܝ منطقة ظل المطر. ܐܟܐ ܛܠܠܬܐ ܕܡܛܪܐ. ܛܠܠܬܐ ܕܡܛܪܐ، ܩܡܘ ܠܐ ܨܠܐ؟ بالقمة ܨܠܐ ܡܛܪܬܐ، سفح ܕܝܗ ܠܕܘܟܢ̈ܐ ܐܚܪ̈ܢܐ ܠܐ ܨܠܐ. ܩܡܘܕܝ؟ لأن ܥܕܢܐ ܕܝܠܗ ܨܠܝܐ ܦܘܚܐ، ܡܘ ܝܠܗ ܒܪܝܐ ܒܝܕܝܗ؟ ܪܝܡܐ ܝܠܗ ܕܪܓܐ ܕܚܡܝܡܘܬܐ ܕܝܗ، وبالتالي، ܝܥܢܝ، ܡܛܠܘܩܐ ܝܠܗ ܫܪܛܐ ܕܡܨܚ ܐܡܪܚ ܬܪܣܬܐ ܕܡܘ؟ ܬܪܣܬܐ ܕ، ܝܥܢܝ، ܒܬܐ ܕܡܝܐ ܘܒܗܕܟܐ ܠܐ ܝܠܗ ܨܠܝܐ. ܐܝܬܠܢ نوع ܬܠܬܐ، ܝܐ ܐܡܪܚ ܠܗ النوع الثالث، ܡܛܪ̈ܐ ܥܠ ܥܠܝܐ، ܡܛܪܐ ܥܠ ܥܠܝܐ. طبعا ܐܢܐ ܡܛܪ̈ܐ ܐܟܐ ܒܟܘܪܕܣܬܢ ܒܓܪܒܝܐ ܕܥܝܪܩ ܐܬܐ ܡܢܝܗܝ. ܐܝܬܢ ܡܛܪܐ ܥܠ ܥܠܝܐ، ܝܐܡܪܚ ܠܗ الأمطار الإعصارية. الأمطار الإعصارية ܕܐܟܝ ܝܠܗ ܗܘܝܐ ܠܐܟܐ؟ ܐܝܬܠܘܟ ܬܪܝ ܠܦ̈ܐ ܗܘܝܐ، ܚܕ شخينة، ܚܕ قريرة. ܐܘܐ ܠܦܐ تيار هوائي ܝܠܗ شخينة، حار. تيار هوائي شخينة، ܐܘܐ ܝܠܗ تيار هوائي بارد. ܠܦܐ ܗܘܝܐ قريرة، ܨܦܝܝ. ܐܟܐ ܓܗ ܕܬܦܩܝ ܒܚܕܕܐ ܡܘ ܒܪܝ؟ ܠܦܐ ܗܘܝܐ شخينة ܟܐ ܐܣܩ ܦܐܫ ܠܥܠ ܡܢ ܠܦܐ ܗܘܝܐ قريرة. ܩܡܘܕܝ؟ ܠܦܐ ܗܘܝܐ ܝܠܗ وزن ܕܝܗ ܒܘܫ أخف ܝܠܗ، ܟܕ ܗܘܐ وزن ܕܝܗ خفيف، ܐܟܐ ܒܐܣܩ. ܒܥܕܢܐ ܕܝܠܗ ܣܩܐ ܠܦܐ ܗܘܝܐ شخينة، ܣܩܐ ܠܦܐ ܗܘܝܐ قريرة، ܫܩܠܐ ܝܠܗ صفات ܩܪܝܪܘܬܐ ܕܝܗ، البرودة ܕܝܗ، ܐܝܓܗ ܕܝܠܗ ܩܝܪܐ، ܗܘܝܐ ܝܠܗ سبب أنه ܡܨܚ ܐܡܪܚ ܐܘ بخار الماء ܦܝܫܐ ܝܠܗ ܓܘܗ تكاثف، ܘܗܘܝܐ ܝܠܗ ܥܠܬܐ ܩܐ ܢܦܠܬܐ ܕܡܛܪ̈ܐ. ܘܐܟܐ ܐܢܐ أمطار خاصة ܠܐܟܐ ܟܘܪܕܣܬܢ، ܠܐܟܐ ܓܪܒܝܐ ܕܥܝܪܩ، ܝܥܢܝ ܣܗܡܐ ܙܘܕܐ ܡܢ ܕܐܢܐ ܡܛܪ̈ܐ ܝܠܗ ܡܢ نوع ܝܐܡܪܚ ܠܗ أمطار إعصارية. طلاب، ܐܘܐ ܝܗܘܐ ما يخص أمطار وأنواع ܕܝܗܝ، ܡܨܚ ܐܡܪܚ، ܘܫܪܬܐ ܕܢܦܠܬܐ، ܟܠܗ ܐܢܐ ܡܢܕܝܢ̈ܐ ܡܨܚ ܐܡܪܚ ܦܝܫܠܗ ܕܪܝܫܐ ܓܘ ܕܐܗܐ ܕܪܫܐ ܕܝܢ. ܒܐܬܚ آخر موضوع ܒܫܩܠܚ ܠܗ ܝܠܗ ܦܣܘܩܐ ܪܒܝܥܝܐ طلاب، ܝܠܗ ܦܣܘܩܐ ܪܒܝܥܝܐ، ܒܫܩܠܚ ܦܣܘܩܐ ܪܒܝܥܝܐ، الفصل الرابع. ܦܣܘܩܐ ܕܐܪܒܥܐ ܝܠܗ ܒܘܬ ܫܟܝܢ̈ܐ. ܒܫܩܠܚ ܚܕܟܡܐ ܡܢܕܝܢ̈ܐ ܐܢܢܩܝ̈ܐ ܒܘܬ ܫܟܝܢ̈ܐ، ܡܐ ܛܒܐ ܡܐ ܫܦܝܪ أنه ܡܨܚ ܥܒܕܚ استفادة ܡܢܝܗܝ. ܡܨܚ ܐܡܪܚ ܐܝܬܠܢ ܠܐܟܐ ܡܠܘܟ ܝܠܗ ܝܕܥܬܐ ܕܫܟܝܢ̈ܐ، ܡܘܕܥܢܝܬܐ ܕܫܟܝܢ̈ܐ، ܝܠܗ ܕܪܫܬܐ ܕܫܟܝܢ̈ܐ ܚܕ ܡܢܕܝ ܐܢܢܩܝܐ ܝܠܗ. طبعا موضوع ܫܟܝܢ̈ܐ ܦܐܬܐ 61. ܩܡܘܕܝ ܝܠܗ ܡܢܕܝ ܐܢܢܩܝܐ؟ لأن ܒܐܘܪܚܐ ܕܡܨܚ دراسات سكانية ܡܨܚ ܝܕܥܚ ܟܠ ܡܘܕܥܢܝܬܐ، معلومات ܚܕܪ ܫܟܝܢ̈ܐ، ܐܢ ܕܝܢܐ ܡܘܕܥܢܝܬܐ ܐܩܢܘܡܝ̈ܐ، سياسية، ܟܢܘܫܝܝ̈ܐ، ܘܫܪܟܐ ܕܡܨܚ ܐܡܪܚ ܝܠܗ ܡܒܘܥܐ ܩܐ ܟܠ ܕܪܫܝܬܐ ܕܝܡܘܓܪܦܝܐ. ܦܠܐܟܐ ܡܨܝ ܝܗܒܬ ܠܗ علل، ܫܘܪܝܐ ܕܟܬܒܐ، ܫܘܪܝܐ ܕفصل، دراسة سكانية ܝܠܗ مهم. ܩܡܘܕܝ؟ لأن ܗܘܝܐ ܝܠܗ سبب ܩܐ ܡܫܚܚܬܐ ܕܟܠ معلومات، محصولة ܟܠ معلومات، ܡܘܕܥܢܝܬܐ ܕܝܡܘܓܪܦܝܐ ܚܕܪ ܫܟܝܢ̈ܐ ܒܐܣܟܝܡ̈ܐ ܦܪ̈ܝܫܐ ܦܪ̈ܝܫܐ. ܨܦܝܝ. ܐܝܬܠܢ ܠܐܟܐ مصطلح ܡܘܢܝܐ ܕܫܟܝܢ̈ܐ. ܡܘܢܝܐ ܕܫܟܝܢ̈ܐ، ܡܘܢܝܐ ܕܫܟܝܢ̈ܐ ܓܘܢܝܐ، ܓܘܢܝܐ، التعداد العام للسكان. طبعا، تعريف ܕܝܗ ܡܘܢܝܐ ܕܫܟܝܢ̈ܐ ܝܠܗ ܣܘܥܪܢܘܬܐ ܕܟܦܫܬܐ ܕܒܝܕ ܡܘܕܥܢܝܬܐ ܚܕܪ ܫܟܝܢ̈ܐ. معلومات ܕܡܨܚ ܡܚܨܠܚ ܒܝܕ معلومات ܚܕܪ ܫܟܝܢ̈ܐ، ܒܥܕܢܐ ܕܡܘ، ܒܥܕܢܐ ܕܥܒܕܬܐ ܕܡܘܢܝܘܬܐ ܥܠܝܗܝ. ܐܢܐ ܡܘܕܥܢܝܬܐ ܡܢ ܕܐܢܝ ܓܒܐ ܗܝ، ܩܕ ܡܘ، ܩܕ ܗܘܚ حاضر، مثلا، ܩܐ ܛܘܦܣܐ مصنفܚ مجتمع ܠܦܘܬ تقسيمات ܕܝܗ، مثلا، ܐܝܬܠܘܟ إحصائية ܡܢ ܓܒܐ ܓܢܣܝܐ، ܟܡܐ ܝܢܐ ܢܩܒ̈ܐ، ܟܡܐ ܝܢܐ ܐܘܪ̈ܙܐ، ܡܨܚ ܐܡܪܚ إحصائية إنه ܚܘܫܒܢܐ ܠܦܘܬ ܡܘܢܝܐ ܕܝܕܥܬܐ ܕܥܘܡܪܐ، الفئات العمرية للسكان، ܟܡܐ ܝܢܐ ܗܘܐ، مثلا، ܫܟܢܬܐ ܕܝܗܝ ܓܘ ܡܬܘܬܐ ܝܢܐ، ܓܘ ܪܝܦܐ ܝܢܐ، ܓܘ ܡܕܝܢܬܐ ܝܢܐ، ܓܘ ܕܐܢܝ ܫܘܦܢ̈ܐ ܗܘܝ، ܡܢܕܝ ܐܚܪܢܐ، مثلا، ܡܩܣܡܚ ܠܗ ܟܡܐ ܬܘܕܝܬ̈ܐ ܕܓܘ ܕܝܗ، ܟܡܐ، ܡܨܚ ܐܡܪܚ، ܟܡܐ ܐܡܘܬ̈ܐ ܟܐ ܚܝܝ ܓܘ ܕܗܘ ܫܘܦܐ، ܟܠܗ ܐܘܝܬ̈ܐ ܐܝܟܐ تعداد العام للسكان. ܐܚܢܝ ܓܘ عراق ܕܟܪܢ ܫܢܬ 1987 ܥܒܝܕܢ التعداد. ممكن 2005 ܥܒܝܕܢ ܚܕ ܡܘܢܝܐ، ܒܣ ܠܐ ܝܗܘܐ ܠܗܕܟ، ܝܥܢܝ، ܐܢܐ ܩܐ ܛܘܦܣܐ. ܒܐܬܚ ܠܐܟܐ مصطلح الديموغرافيا طلاب، ܝܠܗ ܗܘ ܝܘܠܦܢ ܕܟܐ ܝܗܒܠ ܝܨܝܦܘܬܐ ܒܕܪܫܬܐ ܕܫܟܝܢ̈ܐ ܡܢ ܟܠܗ ܓܒܢ̈ܐ، ܡܨܚ ܐܡܪܚ، ܚܝܘܬܢܝ̈ܐ، مثلا، ܚܝܘܬܢܝ̈ܐ ܩܐ ܛܘܦܣܐ، ولادات، وفيات، ܟܡܐ ܗܘܝ ܓܘܝܗܝ، ܐܢܐ ܡܢܕܝܢ̈ܐ ܟܠܗ ܦܝܫܝ ܕܪܝܫܐ ܓܘܝܗܝ، ܝܥܢܝ ܗܘ ܚܕ ܡܢܕܝ ܐܢܢܩܝܘܬܐ ܝܠܗ، ܝܥܢܝ ܐܢܐ ܝܗܘܐ ܚܕܟܡܐ ܡܘܕܥܢܝܬ̈ܐ ܩܐ ܡܕܢ ܩܐܠܘܟܘܢ ܚܕܪ ܫܟܝܢ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܝܠܘܦ̈ܐ ܝܕܝܕ̈ܐ، ܘܫܟܪܢܘܟܘܢ ܠܡܨܝܬܐ ܕܝܘܟܘܢ، ܐܠܗܐ ܡܢܬܐ ܡܢܘܟܘܢ. ܒܣܝܡܐ.